ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܟܐܡܪ ܕܘܝܕ ܐܘ ܡܙܡܪܢܐ ܐܘ ܐܠܗܝܐ ܒܡܙܡܘܪܝܕܗ: ܗܢܘ ܝܘܡܐ ܕܥܒܕ ܡܪܝܐ، ܬܘ ܢܕܘܨܘ ܢܚܕܐ ܒܗ. ܗܢܐ ܝܐ ܐܘ ܝܘܡܐ ܕܚܠܩ ܠܗ ܐܠܗܐ، ܬܟܘ ܡܘܦܨܚܝܢܐ ܒܐܘ ܝܘܡܢܐ. ܐܝ ܕܪܒܐ ܠܐ ܡܘܦܨܚܝܢܐ ܝܐ ܡܗܝܡܢ̈ܐ، ܐܕܝܘܡ ܒܐܘ ܝܘܡܐ ܪܒܐ ܕܩܝܡܬܐ ܦܪܘܩܝܬܐ، ܕܩܐܡ ܐܘ ܡܪܝܕܢ ܝܫܘܥ ܡܫܝܚܐ ܒܝܢ ܡܝ̈ܬܐ، ܡܟܡܐ ܠܗ ܐܘ ܢܝܫܐ، ܐܘ هدف، ܕܐܘ ܡܬܝܕܐ ܠܝܪܥܬܐ، ܕܐܠܗܐ، ܐܘ ܩܢܘܡܐ ܬܪܝܢܐ ܕܬܠܝܬܝܘܬܐ ܩܕܝܫܬܐ، ܐܘ ܒܪܐ ܕܐܠܗܐ، ܕܚܙܝ ܒܐܘ ܦܓܪܐ، ܟܕ ܦܘܠܘܣ ܫܠܝܚܐ ܟܐܡܪ، ܬܕܡܪܬܐ ܪܙܐ ܓܠܒܐ ܓܠܒܐ ܪܒܐ ܝܐ، ܕܐܠܗܐ ܕܟܬܝܐ ܐܘ ܡܪܐ ܕܝܪܥܐ ܘܕܫܡܝܐ، ܕܠܐ ܟܡܟܦܝܐ ܠܗ، ܐܠܐ ܐܬܝ ܘܡܕ ܠܗ ܦܓܪܐ ܡܘ ܪܘܚܐ ܩܕܝܫܐ ܡܐ ܡܪܝܡ، ܗܘܝ ܟܕܘܬܝܢܐ، ܫܒܗ ܠܢ ܟܠ ܡܕܐ، ܟܕ ܟܐܡܪ ܦܘܠܘܣ ܫܠܝܚܐ، ܐܠܐ غير ܡܝ ܚܛܝܬܐ ܠܣܡ ܠܗ ܟܕܘܬܝܢܐ. ܐܘ ܢܝܫܐ ܕܬܪܝ ܕܡܪܢ ܝܫܘܥ ܡܫܝܚܐ ܒܐܘ ܡܬܝܕܐ، ܕܐܬܝ ܦܪܘܩܐ ܡܚܠܨܢܐ، ܐܫܡܗ ܝܫܘܥ، ܐܝ ܡܥܢܐ ܕܝܫܘܥ ܕܟܬܝܐ ܡܚܠܨܢܐ. ܐܝܢܐ ܩܐ ܐܠܗܐ ܕܚܙܐ ܠܗ، ܐܝ ܚܠܝܩܐ ܕܝܕܬܗ، ܟܠܗ ܟܪܚܩܐ ܡܘ ܕܪܒܝܕܗ، ܟܠܗ ܟܪܚܩܐ ܡܘ ܝܘܠܦܢܝܕܗ، ܟܠܗ ܟܪܚܩܐ ܡܘ ܟܬܒܐ ܩܕܝܫܐ، ܘܠܝܬ إنسان ܒܒܐ ܕܟܒܥ ܐܘ ܒܪܐ ܕܙܝܐ ܕܗܠܟ، ܗܘ ܚܣܬܢܐ ܐܠܗܐ ܐܘ ܒܒܐ ܫܡܝܢܐ، ܚܙܐ ܠܗ ܕܡܕܘܡܝܢܐ ܒܐܘ ܫܟܠܢܐ، ܟܠܝܢܐ ܪܚܩ ܡܬܟܬܢܝ ܘܗܠܟܝܕܢ ܠܦܘ ܗܠܟܝܐ، ܡܘܚܐ ܡܫܕܪ ܠܗ ܩܘܪܒܢܐ ܕܒܚܬܐ ܓܠܒܐ ܪܒܬܐ، ܕܡܝ ܩܕܡܐ ܡܚܠܦ ܐܗ ܚܛܝܘܬܐ ܕܟܠܝܢܐ. ܡܫܕܪ ܠܗ ܐܘ ܒܪܝܕܗ ܐܘ ܚܒܝܒܐ. ܡܪܝ ܐܝܣܚܩ ܟܐܡܪ، ܚܘܒܐ ܪܒ ܡܬܐ ܠܝܬܐ، ܕܐܠܗܐ ܕܡܫܕܪ ܠܗ ܐܘ ܒܪܝܕܗ، ܕܡܝ ܥܠܩ ܥܠ ܐܘ ܩܝܣܐ ܕܐܘ ܨܠܝܒܐ. ܕܨܠܒܝ ܠܗ، ܕܡܒܣܡܪܝ ܠܗ، ܕܐܬܝ ܠܥܠܡܢܐ، ܣܝܒܪ ܠܗ ܚܫܐ ܡܪܪܐ ܓܠܒܐ، ܠܚܘܒܐ ܕܟܠ ܚܕ ܚܕ ܡܢܝܢܐ ܝܐ ܡܗܝܡܢ̈ܐ. ܐܠܗܐ ܕܠܐ ܗܘܐ ܠܗ ܚܘܒܐ ܠܢܐ ܒܢܝܕܗ. ܐܠܗܐ ܕܠܐ ܗܘܐ ܠܗ ܚܘܒܐ ܠܚܠܝܩܐ ܕܝܕܬܗ، ܠܬ ܗܘܐ ܡܓܒܘܪ ܕܡܫܕܪ ܐܘ ܒܪܝܕܗ ܕܗܘܐ ܟܕܘܬܝܢܐ، ܘܕܢܚܬ ܠܝܪܥܬܐ، ܘܕܣܝܡ ܟܕ ܢܥܝܡ̈ܐ ܕܗܕܘܝܐ ܕܣܡܗ ܗܢܐ ܢܥܝܡ̈ܐ، ܡܘܠܕ ܡܐ ܐܡܐ ܡܣܟܝܬܐ ܒܐܘ ܗܘܪܝܐ ܕܚܝܐ ܝܘܢ، ܒܝܬ ܠܚܡ، ܡܪܒܐ ܝܠܦ، ܝܠܦ ܨܢܥܐ. ܐܝܢܐ ܩܕ ܡܘܠܕ ܗܘܐ، ܡܩܕܡ ܠܗ ܠܘ ܗܝܟܠܐ ܓܙܝܪ، ܒܘ ܝܘܡܐ ܕܢ ܐܪܒܥܝ ܡܩܕܡ ܠܘ ܗܝܟܠܐ. ܥܡܪܗ 12 ܫܢ̈ܐ، ܙܪ ܠܗ ܐܘܪܫܠܡ ܥܡ ܐܡܐ ܥܡ ܐܘ ܒܒܐ، ܝܘܣܦ ܘܡܪܒܝܢܝܕܗ ܥܠ ܝܪܥܬܐ، ܘܙܒܢܢܐ ܟܠܗ ܟܠܝ ܝܐ ܡܗܝܡܢ̈ܐ. ܡܐ ܥܡܪܗ 12 ܫܢ̈ܐ، ܗܘܠ ܥܡܪܗ ܕܗܘܝ 30 ܫܢ̈ܐ، ܠܐ ܓܠܒܐ ܟܫܡܥܝܢܐ ܒܘ ܟܬܒܐ ܩܕܝܫܐ، ܠܐܢ ܐܘ ܢܝܫܐ ܕܘ ܟܬܒܐ ܩܕܝܫܐ، ܠܬܝܐ ܕܡܚܟܐ ܡܟܬܒ ܙܒܢܐ ܐܘ تاريخ ܕܒܪܢܫܐ. ܡܫܝܚܐ ܐܬܝ ܡܚܠܨܢܐ. ܡܫܝܚܐ ܐܬܝ ܕܡܚܠܨ ܠܢ. ܠܓܪܢ ܕܐ عادة ܕܗܕܘܝܐ ܐܘ ܥܠܝܡܐ ܠܬ ܗܘܐ ܠܗ حق ܕܟܪܙ ܕܡܘܠܦ. ܟܠܙܡ ܕܟܠܐ ܥܡܪܗ ܕܗܘܐ 30 ܫܢ̈ܐ ܘܠܠܥܠ، ܒܘ ܥܡܪܢܐ، ܐܘ ܓܒܪܐ ܗܘܐ ܗܘܐ ܟܡܝܠܐ، ܐܝ ܣܗܕܘܬܐ ܡܝ ܬܩܒܠܐ ܗܘܐ ܡܦܝܡܗ، ܟܬ ܗܘܐ ܠܗ حق ܒܟܢܘܫܬܐ ܕܗܕܘܝܐ، ܕܟܠܐ ܘܕܝܬܒ، ܕܡܘܠܦ، ܕܟܪܙ، ܕܡܒܫܪ، ܕܡܘܒܚ، ܕܐܡܪ ܠܢܫ̈ܐ ܚܛܝ̈ܐ ܬܟܘ، ܕܡܚܣܐ ܡܝ ܚܛܝܬܬܗ. ܐܝܢܐ ܩܕ ܗܘܐ ܗܘܐ ܥܡܬܪ ܡܐ 30 ܫܢ̈ܐ، ܡܢ ܕܘ ܡܪ ܗܘܐ، حتى لو ܟܬܝܐ ܗܘܐ ܒܪܐ ܕܐܠܗܐ ܚܝܐ، ܠܐ ܟܡܝ ܬܩܒܠܐ ܗܘܐ ܐܝ ܣܗܕܘܬܝܕܗ. ܐܝܢܐ ܩܕ ܗܘܝ ܥܡܪܗ 30 ܫܢ̈ܐ، ܙܘܐ ܡܐ ܕܘܟܬܐ ܠܕܘܟܬܐ، ܙܘܐ ܡܐ ܩܪܝܬܐ ܠܩܪܝܬܐ، ܣܡܢܩ ܝܕܐ، ܣܘ ܥܡܐ ܗܕܝܐ، ܐܫܡܥ ܐܫܡܥ ܡܪܟܟ ܠܗ ܠܒܝܐ، ܐܒܥ ܕܡܚܘܐ، ܠܐ ܒܣ ܣܢܐ ܒܢܝ ܡܢܩܝܐ ܐܬܝ، ܠܐ ܒܣ ܣܘ ܥܡܐ ܗܕܝܐ ܐܬܝ. ܝܢ ܗܕܝܐ ܚܫܒܝ ܗܘܐ ܒܪܝܬܐ ܒܣ ܕܬܝܐ. ܠܝܬ ܢܫܐ غير ܡܢܝܢܐ. ܗܕܝ ܗܕܝ ܐܒܥ ܕܡܦܗܡ ܐܬܝܐ، ܠܐ ܗܕܝܐ، ܠܐ ܫܡܪܝܐ، ܠܐ ܟܢܥܢܝܐ، ܠܘ ܥܡܐ ܟܠܗ ܕܟܬܘܢ ܚܫܝܒܐ ܘܕܠܬܘܢ ܚܫܝܒܐ ܒܘ ܙܒܢܘܐ ܕܡܚܣܐ. ܡܢ ܛܠܒ ܡܢܗ، ܡܢ ܕܝܩ ܒܘܬ ܐܪܥܝܕܐ، ܠܡܐ ܕܥܪܘܐ ܠܘ ܐܢܣܢܘܐ. حتى ܐܢܐ ܩܕ ܡܫܕܪ ܠܗ، ܡܩܡ ܕܣܠܩ ܠܫܡܝܐ ܬܠܡܝܕܝܕܗ، ܬܪܝ ܬܪܝ، ܘܡܙܘܟܘܢ ܒܫܝܪܘܢ ܬܠܡܝܕܘ ܐ ܥܡܐ ܟܠܗ. ܠܐ ܐܡܪ ܠܗ ܒܣ ܐܘ ܥܡܐ ܗܕܝܐ، ܐ ܥܡܐ ܟܠܗ، ܐܒܥ ܕܡܝܬܚܝܣܝ ܘܕܥܪܝ ܠܘ ܕܪܒܐ ܫܪܝܪܐ ܕܘ ܡܪܝܕܢ ܝܫܘܥ ܡܫܝܚܐ. ܒܝܘܡܐ ܬܢܝ ܕܦܝܬ، ܐܝ ܥܕܬܐ ܩܕܝܫܬܐ ܕܐܠܗܐ ܠܒܫܬܐ ܗܘܐ ܟܘܡܐ. ܐܝ ܕܪܒܐ ܠܟ ܡܚܙܢܝܢܐ، ܐܝ ܕܪܒܐ ܠܟ ܡܓܒܢܝܢܐ، ܐܝ ܕܪܒܐ ܠܟ ܥܒܪ ܚܫܐ ܠܒܝܢܐ. ܟܘܐ ܢܫܐ ܪܚܝܡܐ ܥܠ ܠܒܝܢܐ، ܕܟܢܦܩ ܡܘ ܥܘܠܡܢܐ، ܟܝܗܒܠܢ ܐܥܠܗ، ܟܒܟܝܢܐ ܐܥܠܗ، ܟܡܥܨܪ ܠܒܝܢܐ ܐܥܠܗ. ܐܝ ܕܪܒܐ ܡܫܝܚܐ ܕܟܬ ܝܗܒ ܚܠܩܝܕܢ ܐܬܝ ܡܣܝܒܪ ܠܗ ܐܘ ܡܝܕܢܐ ܟܠܗ ܘܠܬܘܐ مجبور. ܠܝ ܚܘܒܐ ܪܒܬܐ ܕܟܠܝܢܐ. ܚܟܡܐ، ܡܥܕܒܐ، ܪܩܐ ܒܦܬܗ، ܘܬܠܡܝܕܝܕܗ ܝܗܘܕܐ ܡܣܠܡ ܠܗ، ܡܙܒܢ ܠܗ، ܚܟܡܐ ܟܕ ܚܕ ܚܛܝܐ، ܟܕ ܝܘܡܐ ܕܥܪܘܒܬܐ، ܡܙܥܩܝ ܗܘܘ ܥܡܐ ܕܡܪ ܠܗ ܠܗ ܐܘܫܥܢܐ ܡܩܡ ܫܒܬܐ، ܡܘܨܦܝ ܗܘܘ ܠܗ، ܡܦܨܚܝ ܗܘܘ ܒܡܫܝܚܐ، ܐܬܡܠ ܡܙܥܩܝ ܗܘܘ ܩܘܠܝܐ ܐܡܪܝ ܗܘܘ، ܨܠܒܘ ܠܗ، ܨܠܒܘ ܠܗ. ܙܒܢܐ ܟܪܝܐ ܥܡܐ ܩܠܒ، ܙܒܢܐ ܟܪܝܐ ܪܚܝܩܝ ܡ ܐܠܗܐ. ܡܩܒܠ ܠܗ ܒܪܒܣ، ܕܟܬܘܐ ܚܛܝܐ، ܕܟܬܘܐ ܩܛܠܐ، ܕܟܬܘܐ حرامي. غلبة ܪܒܐ ܪܕܢ ܒܘ ܥܕܬܐ ܕܡܝܬܪܦܐ ܕܗܘܟܐ شخص، ܒܣ ܡܫܝܚܐ ܕܟܬ ܝܗ ܐܠܗܐ ܐܘܕܥܝ ܗܘܘ ܠܗ، ܦܝܠܛܘܣ ܐܘܕܥ ܗܘܐ ܠܗ، ܐܝ ܐܬܐ ܚܙܐ ܗܘܐ ܠܗ ܚܠܡܐ ܘܡܚܟܐ ܠܗ ܐܘ ܚܠܡܝܕܗ. ܠܐ ܡܩܒܠ ܠܗ حتى ܐܘ ܝܘܡܐ ܕܗܘܐ قرار ܕܓܡܨ ܠܗ ܘܡܫܚ ܠܗ ܕܘܬܐ ܐܡܪ ܗܘܝܢܐ ܒܪܝܐ ܡܘ ܡܝܕܐ ܕܟܣܝܡܝܬܘ. ܐܠܐ ܗܘ ܣܬܐ ܡܫܪܟܐ ܗܘܐ. ܟܬܘܐ ܚܕ ܡܕܫܡܢ ܪܒܐ ܕܘ ܡܪܝܕܢ ܝܫܘܥ ܡܫܝܚܐ. ܦܝܠܛܘܣ، ܗܝܪܘܕܣ، ܚܢܢ، ܩܝܘܦܐ. ܗܢܝ ܟܠܗ ܕܘ ܙܒܢܘܐ ܡܝܬܚܣܕܝ ܗܘܘ ܡܘ ܡܪܝܕܢ ܝܫܘܥ ܡܫܝܚܐ. ܠܝܢ ܒܫܘܠܛܢܐ ܡܫܓܠ ܗܘܐ، ܟܕ ܐܠܗܐ ܡܫܓܠ ܗܘܐ. ܠܐ ܟܕ ܣܘܦܪ̈ܐ، ܠܐ ܟܕ ܦܪ̈ܝܫܐ، ܠܐ ܟܕ ܟܗܢܬܐ، ܒܙܘܚܬܐ ܡܫܓܠܝ ܗܘܘ. ܟܕ ܐܠܗܐ ܡܫܓܠ ܗܘܐ، ܟܕ ܐܠܗܐ ܡܘܒܟ ܗܘܐ. ܐܝ ܕܪܒܐ ܐܘ ܥܡܐ ܕܡܘܒܟ ܗܘܐ ܠܗ، ܐܝ ܕܪܒܐ ܟܒܥܝܢܐ ܕܡܩܒܠܝ ܠܗ. ܐܝܢܐ ܩܕ ܡܚܣ ܗܘܐ ܠܗ ܡܝ ܚܛܝܬܬܗ، ܡܘ ܦܘܕܬܗ، ܕܟܬܢܐ ܒܘ ܐܬܡܐ، ܕܟܬܢܐ ܒܘ ܚܫܘܟܐ، ܕܟܬ ܝܗ ܒܘܠܝܐ ܥܬܘܡܐ، ܡܚܣ ܗܘܐ ܠܗ ܐܘ ܡܝܕܢܐ ܟܠܗ، ܐܝ ܕܪܒܐ ܠܐ ܥܩܐ ܡܢܗ، ܘܐܝ ܕܪܒܐ ܠܐ ܟܒܥܝ ܕܚܠܨܝ ܡܢܗ. ܘܝܘܡܐ ܕܥܒܪ ܗܘܐ ܠܐܘܪܫܠܡ، ܡܢܝܢܐ غلبة غلبة ܪܒܐ ܐܙܐ ܗܘܐ ܒܬܪܗ. ܠܝܢ ܡܩܡ ܗܘܐ ܠܗ ܠܥܙܪ ܒܝܢ ܡܝ̈ܬܐ ܕܫܡܥܝ ܗܘܘ ܡܝܕܢܐ. ܕܡܩܡ ܠܗ ܡܝܬܐ ܕܗܘܝ ܗܘܐ ܠܗ 4 ܝܘܡܐ ܟܬܘܐ ܡܝܬܐ، ܐܙܢ ܗܘܐ ܟܠܗ ܒܬܪܗ، ܐܕܥܝ ܗܘܘ ܕܟܬܘܐ ܗܢܐ ܟܕ ܢܒܝܐ ܘܟܬܒܐ ܩܕܝܫܐ ܡܝܩܪܝ ܗܘܘ ܠܗ. ܐܘ ܢܒܝܐ غلبة غلبة ܡܝܩܪܐ ܗܘܐ ܓܒܝܗ، ܐܢܐ ܩܡ ܩܝܣ ܐܙܝܕ ܕܗܘܐ ܡܪܢ ܝܫܘܥ ܡܫܝܚܐ، ܐܘ ܩܢܘܡܐ ܬܪܥܝܢܐ ܕܝ ܬܠܝܬܝܘܬܐ ܩܕܝܫܬܐ، ܐܘ ܒܪܐ ܕܐܠܗܐ ܚܝܐ، ܐܝ ܕܪܒܐ ܠܐ ܡܝܩܪܝ ܗܘܟܐ ܒܪܢܫܐ. ܐܝܢܐ ܩܕ ܨܠܘܒܗ ܡܢܚܬܐ ܬܠܡܝܕܝܕܗ، ܡܫܚܗ، ܡܥܒܪܗ ܡܚܬܐ ܒܩܒܪܐ ܚܕܬܐ، ܗܫ ܢܫܐ ܕܠܐ ܡܚܬ ܗܘܐ ܠܗ ܬܡܐ. ܐ ܬܠܡܝܕ̈ܐ ܩܕܝܫ̈ܐ ولو غلبة ܢܩܬ ܐܡܪ ܠܗ ܠܢ، ܐܘܡܪ ܒܬܪ ܡ 3 ܝܘܡܐ ܓܩܡܢܐ. ܗܘܠܗ ܠܢ إشارات غلبة. ܐܠܐ غلبة ܢܩܬ ܐܘ ܒܪܢܫܐ ܡܝ ܙܘܚܬܝܕܗ، ܐܘ ܢܩܬ غلبة ܠܐ ܟܒܥ ܕܦܗܡ، ܝܐ ܠܐ ܟܡܓܪܐ ܕܦܗܡ، ܝܐ ܛܥܢ ܐܘ ܡܝܕܐ ܕܐܡܪ ܠܗ، ܐܡܪ ܠܗ ܠܢ ܓܩܡܢܐ ܒܬܪ ܡ 3 ܝܘܡܐ. ܚܫܒܝ ܗܘܘ ܒܠܟܐ ܢܩܐ ܚܪܬܐ ܒܐܝ إشارات ܡܫܓܠ ܗܘܐ ܐܥܡܝܗ. ܒܚܕܪ ܗܘܐ ܠܗ ܪܘܚܝܐ ܡܫܝܚܐ ܡܐܬ، ܐܙܝܐ ܡܘ ܥܘܠܡܢܐ. ܙܝܥܝ ܗܘܘ. ܕܠܐ ܗܘܐ ܠܗ ܪܘܚܝܐ ܒܝ ܥܠܝܬܐ. ܙܝܥܝ ܗܘܘ ܡܗܕܘܝܐ، ܕܠܐ ܐܝ ܕܪܒܐ ܟܕ ܩܛܠ ܠܗ ܠܡܫܝܚܐ، ܕܩܛܠܝ ܗܢܐ ܣܬܢܐ. ܟܚܙܝܢ ܐ ܫܠܝܚ̈ܐ ܩܕܝܫ̈ܐ، ܡܩܡ ܡܩܝܡܬܐ، ܡܩܡ ܕܢܘܚܛ ܪܘܚܐ ܩܕܝܫܐ ܐܥܠܝܗ، ܓܠܒܐ ܢܐ ܩܕ ܙܝܥܝܘܐ. ܦܛܪܘܣ، ܝܘܡܐ ܕܥܪܘܒܬܐ، ܟܦܪ، ܟܦܪ ܒܡܫܝܚܐ. ܚܫܒܘܐ ܪܘܚܗ، ܡܪܢ، ܠܐ ܟܬܪܝܢܐ ܡܢܘܟ، ܟܠ ܡܘܬܐ ܓܙܝܢܐ ܐܥܡܘܟ. ܡܫܝܚܐ ܗܒܥܕ ܒܦܗܡ ܠܗ: ܦܛܪܘܣ، ܠܬܬ ܩܘܝܐ ܟܕ ܡܕܐ ܕܟܚܫܒܬ. ܓܘ ܟܘܦܪܐ ܬܥܠܝ ܘܒܣ ܐܘ ܬܪܢܓܠܐ ܓܩܪܐ ܘܐܝܢܐ ܩܝܐ ܓܡܬܟܪܬ، ܓܕܘܬܐ ܠܒܠܘܟ ܕܢܦܝܠܬ ܒܝ ܚܛܝܬܐ. ܘܗܘܟܐ حقيقة ܩܘܡ ܢܫܐ ضعيف ܡܢܟܪ ܠܗ ܡܫܝܚܐ، ܐܝܢܐ ܩܕ ܐܘ ܬܪܢܓܠܐ ܕܬܠܘ ܕܟܪܐ ܕܩܪܐ ܠܗ: ܝܐ ܬܘܒܟܝ. ܒܣ ܐܘ ܒܟܝܐ ܘܣܬܐ ندامة ܝܐ. ܐܠܗܐ ܠܐ ܟܕܡܪ ܩܝ ܚܛܝܬܐ، ܟܕܡܪ ܩܝ ܠܬܝܒܝܬܐ. ܦܛܪܘܣ ܚܝܦܐ ܡܢܕܡ ܠܗ. ܚܝܦܐ ܡܚܣ ܠܗ ܒܪܘܚܗ. ܐܚܢܢ ܣܬܢ ܐܝܢܐ ܩܕ ܡܢܕܡܝܢܐ ܡܝ ܚܛܝܬܐ ܝܐ ܡܗܝܡܢ̈ܐ، ܐܠܗܐ ܓܡܩܘܐ ܠܢ، ܐܠܗܐ ܓܕܘܐ ܐܥܡܝܢܐ. ܡܘܚܐ ܡܝ ܙܘܚܬܐ ܐܫ ܪܘܚܐ ܩܕܝܫܐ ܠܐ ܢܚܬ ܗܘܐ ܐܥܠܝܗ، ܣܟܪܗ ܐܬ ܬܪܥܐ، ܘܡܓܕܘܬܐ ܢܗܐ ܕܘ ܝܬܒܝ ܗܘܘ ܡܨܠܢ ܗܘܘ، ܢܫ̈ܐ ܕܠܐ ܚܙܐ ܠܢ. ܐܢܝ ܢܫ̈ܐ ܕܟܬܢܐ ܒܝ ܛܒܝܥܬܗ، ܓܠܒܐ ܢܐ ܩܕ ܠܝܬܐ ܙܘܚܬܐ ܐܥܠܝܗ ܟܕ ܓܘܪ̈ܐ. ܡܪܝܡ ܐܝ ܡܓܕܠܝܬܐ، ܐܝ ܚܛܝܬܐ، ܡܪܝܡ ܐܝ ܚܪܝܬܐ، ܠܬܠܗ صبر. ܡܝ ܐܝ ܕܪܒܐ ܡܫܝܚܐ ܨܠܝܒ ܠܗ ܫܢܝܢܐ ܘܒܘ ܩܒܪܝܐ، ܟܕ ܐܝ ܕܪܒܐ ܪܚܩ ܡܬܟܐ ܬܢܝ، ܚܟܙܐ ܠܘ ܩܒܪܐ ܕܝ ܐܡܐ ܕܘ ܒܒܐ، ܐܘ ܐܡܐ ܒܒܐ ܟܙܝܐ ܕܘ ܒܪܐ ܕܝ ܒܪܬܐ، ܟܙܝܐ ولو ܡܝܬܐ ܝܐ ܒܣ ܟܡܫܓܠܐ ܐܥܡܗ، ܟܡܒܣܡܐ ܐܥܡܗ. ܡܪܝܡ ܐܝ ܚܛܝܬܐ، ܡܘܫ ܡܝܕܐ ܚܛܝܬܐ ܗܘܐ. حتى ܡܫܝܚܐ ܗܘܠܗ ܡܬܠܐ، ܐܘܡܪܠܗ ܒܝܟܘ ܡܠܝܐ ܝܐ. ܒܥܝ ܗܘܘ ܕܪܓܡܝ ܗܘܘ ܠܗ، ܡܝ ܗܘܘ ܠܗ ܚܛܝܬܐ، ܟܕ ܢܫܐ ܠܝܬܐ ܕܠܐ ܚܛܝܬܐ غير ܡܢܗ. ܡܫܝܚܐ ܐܘܡܪ ܐܝܢܐ ܚܕ ܡܢܝܟܘ ܕܠܐ ܚܛܝܬܐ ܝܐ، ܬܪܡ ܚܠܗ ܩܝ ܟܐܦܐ. ܗܒܥܕ ܡܚܘܐ ܠܢ ܗܬܐ ܐܝ ܚܛܝܬܝܕܐ، ܐܝ ܦܬܝܚܬܐ ܝܐ، ܐܝ ܝܕܥܬܐ ܝܐ. ܒܣ ܓܠܒܐ شخصات ܐܝ ܚܛܝܬܬܐ ܠܬܝܐ ܦܬܝܚܬܐ، ܒܣ ܐܠܗܐ ܟܘܕܥ ܒܠܒܐ ܕܟܠ ܚܕ ܡܢܝܢܐ ܡܢ ܟܝܬܐ. ܗܢܟ ܕܒܥܝ ܗܘܘ ܕܚܫܒܝ ܗܘܘ ܠܗ، ܕܡܚܫܒܝ ܗܘܘ ܠܗ ܕܟܬܝܐ ܚܛܝܬܐ، ܘܝܕܥ ܗܘܐ ܡܢ ܟܝܬܐ ܒܠܒܝܗ، ܘܐܝ ܚܛܝܬܬܐ ܠܬ ܗܘܐ ناقص ܡܪܝܡ ܐܝ ܡܓܕܠܝܬܐ. ܡܫܝܚܐ ܫܘܒܚܐ ܠܘܫ ܡܝܕܐ، ܗܘܝ ܗܘܐ سبب ܠܡܪܝܡ ܐܝ ܚܛܝܬܐ، ܕܛܪܝܐ ܡܝ ܚܛܝܬܐ ܘܕܥܪܐ ܠܘ ܕܪܒܐ ܕܐܠܗܐ. ܡܘܚܐ ܡܚܣܐ ܗܘܐ ܐܠܗܐ ܡܚܠܨܐ ܠܗ ܡܝ ܚܛܝܬܝܕܐ، ܡܘ ܝܘܩܪܐ ܕܟܬ ܗܘܐ ܐܥܠܗ، ܡܚܠܨܐ ܠܗ ܡܘ ܫܝܕܐ ܪܚܩ ܡܬܟܐ ܬܢܝ. ܡܘܚܐ ܐܠܗܐ ܡܫܝܚܐ ܟܬ ܗܘܐ ܠܗ ܕܘܟܬܐ ܪܒܬܐ ܒܚܝܐ ܕܡܪܝܡ. ܡܪܝܡ ܐܝܢܐ ܩܕ ܩܛܠ ܠܗ ܕܨܠܘܒܗ ܕܡܐܬ، ܐܒܝܥܐ ܕܙܠ ܠܘ ܩܒܪܐ ܕܡܫܓܠܐ ܐܥܡܗ، ܐܒܝܥܐ ܕܡܐ ܠܗ ܗܬ ܓܪܫܠܘܟ ܠܝ ܡܝ ܚܛܝܬܐ. ܠܘܬܐ ܗܘܐ ܠܗ صبر. ܝܥܩܘܒ ܫܠܝܚܐ ܒܘ ܡܓܠܘܢܝܕܐ ܟܐܡܪ ܐܝܢܐ ܩܕ ܗܘܝܢܐ سبب ܕܓܘܪܫܝܢܐ ܚܛܝܐ ܠܘ ܕܪܒܐ ܕܝ ܬܝܒܘܬܐ، ܠܘ ܕܪܒܐ ܕܐܠܗܐ، ܠܐ ܒܣ ܐܘ ܚܛܝܐ ܩܘܡܪܝܢܐ، ܐܠܐ ܐܚܛܘܗܝܕܢ ܣܬܢ ܩܘܡܪܝܢܐ ܠܗ ܟܙܢܝܐ. ܐܝܢܐ ܩܕ ܗܘܝܢܐ سبب ܕܓܘܪܫܝܢܐ ܚܛܝܐ ܕܡܝܢܐ ܬܘܚܝܐ، ܕܡܥܘܢܝܢܐ ܐܘ ܚܛܝܐ ܗܘܐ، ܠܐ ܒܣ ܗܘ ܩܘܡܪܝܢܐ، ܐܠܐ ܡܫܝܚܐ ܟܕܐܡܪ ܒܪܘܐ ܥܠܝܟܘ، ܡܕܥܪܟܘ ܠܘ ܕܪܒܐ ܕܘܫܪܠܐ، ܓܠܘܚܝܢܐ ܓܠܒܐ ܡܚܛܝܘܬܐ ܕܘܬܟܘ ܣܬܢ. ܡܪܝܡ ܐܝܢܐ ܩܕ ܙܢܝܐ ܠܘ ܩܒܪܐ، ܚܙܐ ܠܗ ܟܠܗ ܚܠܝܐ. ܟܐܦܐ ܪܒܬܐ ܡܓܢܕܪܐ ܡܘ ܩܒܪܐ. ܚܙܐ ܠܗ ܚܕ ܟܬܝܐ ܠܒܝܫܐ، ܒܗܪܐ ܟܘܬܐ ܡܬܡܐ ܠܒܝܫܐ ܩܡܝܨܬܐ ܚܘܪܬܐ. ܡܫܘܫܝ. ܐܘܡܝ ܡܫܝܚܐ ܟܒܥܝܬܘ، ܡܫܝܚܐ ܩܐܡ. ܡܫܝܚܐ ܩܐܡ ܒܝܢ ܡܝ̈ܬܐ ܟܕ ܡܝܕܐ ܕܡܪ ܠܗ ܠܢ، ܡܫܝܚܐ ܓܩܡܢܐ ܒܬܪ ܡܢ ܬܠܬܐ ܝܘܡ̈ܐ. ܡܫܝܚܐ قادر ܥܠ ܐܘ ܡܘܬܐ. ܒܩܝܡܬܝܕܗ ܩܡܪ ܠܗ ܥܠ ܐܘ ܡܘܬܐ، ܠܘ ܫܝܕܐ، ܠܝ ܚܛܝܬܐ، ܩܡܪ ܠܗ ܥܠ ܐܢܝ ܟܠܗ. ܐܝ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܝܐ ܡܗܝܡܢ̈ܐ ܫܪܝܪܬܐ ܝܐ. ܠܬܝܐ ܟܕ ܐܘ ܡܘܬܐ ܕܐ ܣܗܕܐ. ܐ ܣܗܕܐ ܕܟܒܝܙܝ ܐܘ ܕܡܬܐ ܥܠ ܐܝ ܗܝܡܢܘܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܟܒܝܙܝ ܐܠܐ ܐܘ ܕܪܓܬܐ ܓܠܒܐ ܪܒܐ ܝܐ ܓܒ ܐܠܗܐ. ܡܫܝܚܐ ܗܘ ܣܬܢ ܕܨܠܘܒܗ ܕܠܐ ܩܡ ܗܘܐ، ܐܘ ܕܪܓܝܕܗ ܟܕ ܣܗܕܐ ܓܕܘܐ ܘܠܐ ܙܬܪ ܡܘܚܐ. ܐܠܐ ܕܩܐܡ ܒܝܢ ܡܝ̈ܬܐ، ܘܕܦܐܫ، ܗܘ ܚܝܐ ܣܓ ܕܝܣܩ ܠܫܡܝܐ، ܘܒܘ ܡܝܕܢܐ ܡܚܘܐ ܠܗ ܟܬܝܐ ܐܠܗܐ، ܐܘ ܒܪܐ ܕܐܠܗܐ، ܐܘ ܚܝܐ. ܠܥܙܪ ܣܬܢ ܡܩܡ ܟܡܐ ܝܘܡ̈ܐ، ܡܩܡ ܗܘܐ ܠܗ ܒܝܢ ܡܝ̈ܬܐ، ܗܘ ܣܬܢ ܩܐܡ. ܒܣ ܠܥܙܪ ܡܩܡ ܠܗ، ܐܠܐ ܒܬܪ ܡܢ ܟܡܐ ܝܘܡ̈ܐ، ܐܘ ܒܬܪ ܡܢ ܙܒܢܐ، ܐܝܢܐ ܩܕ ܗܘܝ ܗܘܐ ܘܩܬܝܕܗ، ܢܩܚܪܬܐ ܡܐܬ ܢܦܩ ܡܘ ܥܠܡܢܐ. ܡܫܝܚܐ ܩܐܡ، ܐܠܗܐ ܦܐܫ. قادر ܥܠ ܐܝ ܚܛܝܬܐ، قادر ܥܠ ܐܘ ܡܘܬܐ، قادر ܥܠ ܟܠ ܡܕܐ ܕܟܬ ܝܘ ܡܩܒܠ ܕܝܕܢ. ܘܒܘ ܝܘܡܢܐ، ܒܘ ܝܘܡܐ ܪܒܐ ܕܝ ܩܝܡܬܐ ܝܐ ܡܗܝܡܢ̈ܐ، ܐܕܡ ܗܘܝ ܗܘܐ ܣܒܒ ܒܘ ܦܪܕܝܣܐ، ܐܠܗܐ ܕܡܘܦܩ ܠܢ ܡܘ ܦܪܕܝܣܐ. ܐܕܝܘܡ ܡܫܝܚܐ، ܕܡܪܝ ܝܥܩܘܒ ܕܣܪܘܟ ܟܡܠܗ ܒܡܐܡܪܝܕܐ، ܐܕܡ ܕܬܪܝ. ܐܕܡ ܕܬܪܝ ܡܕܥܪ ܠܗ ܠܢ ܐܕܝܘܡ ܒܘ ܥܐܕܢܐ ܕܝ ܩܝܡܬܐ، ܟܬ ܝܘ ܐܘ ܝܘܡܐ ܪܒܐ ܕܝ ܡܫܝܚܝܘܬܐ ܟܠܗ. ܡܕܥܪ ܠܗ ܠܢ ܒܘ ܕܪܓܐ ܕܟܬ ܗܘܐ ܠܢ ܐܝܢܐ ܩܕ ܐܠܗܐ ܕܚܠܩ ܗܘܐ ܠܗ ܐܕܡ ܘܚܘܐ. ܒܬܪ ܡܝ ܩܝܡܬܐ، ܕܡܗܝܡܢܝܢܐ ܕܦܝܫܝܢܐ ܬܝܘܒܐ، ܐܘ ܕܪܓܐ ܗܘܐ ܡܕܥܪ ܠܗ ܠܢ. ܚܠܨܝܢܐ ܡܝ ܚܛܝܬܐ ܕܘ ܒܒܝܕܢ ܐܕܡ ܘܕܝ ܝܡܝܕܢ ܚܘܐ. ܡܩܕ ܡܫܓܠܝܢܐ ܥܠ ܐܝ ܩܝܡܬܐ ܝܐ ܡܗܝܡܢ̈ܐ، ܣܝܘܡܐ ܓܠܒܐ ܓܠܒܐ ܫܪܝܪܐ، ܓܠܒܐ ܝܪܝܟܐ ܝܘ، ܘܓܠܒܐ ܒܪܘܝܚܘܬܐ ܩܘܕܪܝܢܐ ܡܫܓܠܝܢܐ ܐܥܠܗ. ܐܠܐ ܡܚܣܝܢܐ ܒܝ ܡܣܐܘܠܝܝܕܢ ܟܕ ܡܫܝܚܝ̈ܐ، ܟܕ ܥܡܐ ܣܘܪܝܝܐ. ܗܢܝ ܙܕ ܡܢ 4 ܝܘܡ̈ܐ ܥܡ ܐܝ ܫܒܬܐ ܕܘ ܚܫܐ، 48 ܝܘܡ̈ܐ، ܕܓܠܒܐ ܡܢܝܟܘ ܨܝܘܡ̈ܐ ܗܬܘ، ܡܢܝܟܘ ܐܝ ܫܒܬܐ ܩܡܝܬܐ ܚܪܝܬܐ، ܡܢܝܟܘ ܠܓܘܪܢ ܕܘ ܚܝܠܝܕܐ، ܡܢܝܟܘ ܕܟܬ ܗܬܘ ܣܘܒ̈ܐ، ܕܟܬ ܗܬܘ ܟܝܒ̈ܐ، ܐܠܗܐ مهم ܠܗ ܒܥܝܢܐ ܕܗܘܐ ܨܝܘܡܐ، ܘܠܓܘܪܢ ܕܘ ܚܝܠܝܕܢ ܕܩܘܕܪܝܢܐ ܨܝܡܝܢܐ، ܐܠܗܐ ܟܕ ܒܥܐ ܠܢ ܐܓܪܐ. ܒܘ ܙܒܢܢܐ ܕܘ ܨܘܡܐ، ܡܓܪܒ ܠܢ ܠܓܘܪܢ ܕܘ ܚܝܠܝܕܢ ܨܝܡܝܢܐ ܛܒܘܬܐ ܒܚܝܝܕܢ، ܕܡܥܘܢܝܢܐ ܠܚܕܘܕܐ، ܕܪܚܡܝܢܐ ܚܕܘܕܐ، ܕܡܝܩܪܝܢܐ ܚܕܘܕܐ، ܕܡܚܘܝܢܐ ܚܘܒܐ ܠܚܕܘܕܐ، ܘܕܡܣܡܚܝܢܐ ܠܚܕܘܕܐ. ܟܠܝܢܐ ܚܛܝ̈ܐ ܝܢܐ، ܡܢ ܕܗܘܝܢܐ ܒܘ ܥܠܡܢܐ ܟܠܝܢܐ ضعيف ܝܢܐ، ܠܐ ܩܘܕܪܝܢܐ ܡܣܡܚܝܢܐ ܠܚܕܘܕܐ، ܐܠܗܐ ܣܠܟ ܡܣܡܚ ܠܢ. ܟܕ ܐܡܪ ܡܣܡܚܘ ܚܕܘܕܐ، ܪܚܡܘ ܚܕܘܕܐ، حتى ܕܩܘܕܪܢܐ ܕܡܣܡܚܢܐ ܠܟܘ. ܡܫܝܚܐ ܩܐܡ ܒܝܢ ܡܝ̈ܬܐ ܡܩܡ ܠܗ ܠܢ ܥܡܗ. ܬܝܡ ܐܘ ܡܕܢܐ ܐܘ ܙܒܢܢܐ ܟܠܗ ܬܝܡ، ܐܚܢܢ ܣܬ ܩܝܡܝܢܐ ܥܡ ܡܫܝܚܐ ܝܐ ܡܗܝܡܢ̈ܐ، ܘܕܡܝܕܝܢܐ ܐܘ ܐܓܪܝܕܢ. ܕܠܐ ܚܝܪܬ، ܕܠܐ ܛܒܘܬܐ ܒܚܝܝܕܢ، ܕܠܐ ܡܫܝܚܝܘܬܐ ܫܪܝܪܬܐ، ܠܐ ܐܝ ܨܠܘܬܝܕܢ، ܠܐ ܨܘܡܝܕܢ، ܠܐ ܚܝܝܕܢ ܪܘܚܢܝܐ ܟܡܢܦܥܝ. ܒܛܠܒܢܐ ܡܢ ܡܪܢ ܝܫܘܥ ܡܫܝܚܐ ܕܩܐܡ ܒܝܢ ܡܝ̈ܬܐ، ܕܡܩܡ ܠܢ ܟܠܝܢܐ، ܘܕܒܥܐ ܠܢ ܚܝܠܐ، ܘܕܐܝܡܐ ܐܝ ܥܠܩܝܕܢ ܕܦܝܫܐ ܥܡ ܡܪܝܕܢ، ܘܕܐܝܡܐ ܕܗܘܝܢܐ ܩܝܡ̈ܐ ܥܡܗ. ܐܘܟ ܕܒܢܝ̈ܢܫܐ، ܐܘܟ ܕإنسانات، ܐܝܢܐ ܩܕ ܕܘܥܦܝܢܐ، ܚܝܦܐ ܕܒܥܐ ܠܢ ܚܝܠܐ، حتى ܕܩܘܕܪܝܢܐ ܕܗܘܝܢܐ ܩܘܝ̈ܐ، ܘܕܗܘܝܢܐ ܡܨܪ̈ܐ ܒܘ ܡܪܝܕܢ ܝܫܘܥ ܡܫܝܚܐ. ܒܘ ܝܘܡܢܐ ܕܟܬ ܝܘ ܒܪܝܟܐ ܘܓܠܒܐ ܩܪܝܐ ܘܩܕܝܫܐ، ܓܠܒܐ ܦܨܚܘܝܐ ܝܢܐ، ܒܬܪ ܡܢ ܙܒܢܐ ܢܩܐ ܚܪܬܐ ܕܥܪܢܐ ܠܝ ܡܕܝܢܬܬܐ ܡܒܪܟܬܐ، ܠܝ ܥܕܬܐ ܕܡܪܝ ܦܛܪܘܣ ܘܡܪܝ ܦܘܠܘܣ، ܒܥܐܕܐ ܙܥܘܪܐ، ܐܒܘܢܐ ܘܚܘܪܝ ܘܡܝܩܪܐ ܕܡܠܦܢܐ ܐܡܪܗ ܡܝ ܣܝܕܢܐ ܟܪܘܚܡܝܢܐ ܒܘ ܥܐܕܐ ܕܝ ܩܝܡܬܐ، ܕܐܬܬ ܠܣܝܕܝܢܐ. ܕܐܝܡܐ ܐܘ program ܕܝܕܝ ܝܪܚܐ ܝܘ، ܐ ܙܝܪܬܝܕܝ ܕܐ ܥܕܬܘܬܐ، ܒܦܨܝܚܘܬܐ ܐܒܥܢܐ ܕܘܥܪܢܐ ܠܐܪܟܐ، ܕܡܨܠܝܢܐ، ܕܡܩܪܒܝܢܐ، ܘܕܡܥܝܕܝܢܐ ܠܚܕܘܕܐ. ܡܩܡ ܟܠ ܡܕܐ، ܒܫܡܝ، ܒܫܡܐ ܕܘ ܐܒܘܢܐ ܚܘܪܝ، ܕܐܢܐ ܚܢܢ̈ܐ ܚܘܪ̈ܝܐ ܘܩܫ̈ܐ ܘܕܝܪ̈ܝܐ ܟܠܗ ܕܝ ܡܪܥܝܬܝܕܢ، ܒܫܡܐ ܕܟܠܝܟܘ، ܕܘ ܡܘܬܒܐ ܕܝ ܥܕܬܐ ܕܐ ܣܝܥܘܬܐ ܟܠܗ، ܟܕ ܐܒܢ̈ܐ ܡܫܬܡܥܢ̈ܐ ܠܘ ܒܒܬܐ، ܟܡܩܕܡܝܢܐ ܟܡܝܢܐ ܥܐܕܐ ܒܪܝܟܐ ܠܘ ܪܫܐ ܕܝ ܥܕܬܝܕܢ، ܐܝ ܩܕܝܫܘܬܐ ܕܡܪܢ ܡܪܝ ܐܝܓܢܛܝܘܣ ܐܦܪܝܡ ܬܪܝܢܐ، ܕܐܠܗܐ ܕܡܢܛܐ ܠܗ ܥܐܕܐ ܕܦܨܝܚܘܬܐ، ܥܐܕܐ ܕܘ ܫܝܢܐ ܘܕܘ ܫܠܡܐ، ܕܘ ܡܕܢܚܐ ܡܨܥܝܐ، ܣܘܪܝܐ ܘܥܝܪܩ، ܠܒܢܢ، ܦܠܣܛܝܢ ܘܡܨܪ، ܐܝ ܢܘܪܐ ܕܗܫ ܪܬܚܬܐ ܝܘ ܒܬܟܐ ܬܢܝ، ܘܟܠܗ ܐܒܢܝ̈ܢܫܐ إنسانات ܕܟܬܢܐ ܡܝܣܪ̈ܐ، ܚܛܝܦ̈ܐ، ܡܢ ܐܒܗ̈ܬܐ ܚܣܝܐ ܡܥܠܝܐ، ܡܪܝ ܓܪܝܓܘܪܝܘܣ ܝܘܚܢܢ ܐܒܪܗܡ، ܡܪܝ ܦܘܠܘܣ ܝܙܓܝ، ܩܠܝܪܘܣ، ܟܗܢ̈ܐ، ܥܠܡܝ̈ܐ، ܕܟܬܢܐ ܒܥܝܩܘܬܐ ܕܘ ܩܪܒܐ، ܕܐܠܗܐ ܕܡܟܪܐ ܝܘܡܐ ܬܢܝ، ܕܐܠܗܐ ܕܡܚܕ ܫܝܢܐ ܘܫܠܡܐ، ܟܠ ܚܕ ܠܕܘܟܬܗ، ܒܨܠܘܬܐ ܕܝ ܩܕܝܫܘܬܐ ܕܡܪܢ ܦܛܪܝܪܟܐ، ܘܕܒܥܐ ܠܗ ܥܘܡܪܐ ܝܪܝܟܐ، ܘܕܒܥܐ ܠܗ ܚܝܠܐ ܘܚܘܠܡܢܐ، ܕܩܕܪ ܕܡܕܒܪ ܐܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܕܟܬ ܝܘ ܡܒܪܒܙܬܐ ܒܒܪܝܬܐ ܟܠܗ. ܒܥܝܢܝ وقت ܣܢܐ، ܟܡܩܕܡܝܢܐ ܬܗܢܝܘܬܐ ܕܘ ܥܐܕܐ ܕܝ ܩܝܡܬܐ ܠܐܢܐ ܐܒܗ̈ܬܐ ܚܣܝܐ ܡܥܠܝܐ، ܟܠ ܚܕ ܒܝ ܡܪܥܝܬܝܕܗ ܒܝ ܕܘܟܬܝܕܗ، ܕܟܬܢܐ ܫܠܝܚ̈ܐ، ܕܟܬܢܐ ܡܣܒܪܢ̈ܐ ܘܡܥܘܢܢ̈ܐ ܕܘ ܦܛܪܝܪܟܝܕܢ، ܟܠ ܚܕ ܒܝ ܡܪܥܝܬܝܕܗ ܕܟܬ ܝܘ ܠܓܘܪܢ ܕܘ ܚܝܠܐ ܕܐܠܗܐ ܕܗܘܠܐ ܠܗ ܡܥܘܢܢܐ. ܘܥܝܢܝ ܣܬܡܝܕܣܬܢܐ، ܠܢܐ ܚܢܢܐ ܚܘܪ̈ܘܝܐ، ܩܫܝܫ̈ܐ، ܕܝܪ̈ܘܝܐ، ܟܠ ܚܕ ܒܝ ܥܕܬܝܕܐ، ܟܠ ܚܕ ܒܝ ܕܝܪܝܕܐ، ܟܠ ܚܕ ܒܝ ܕܘܟܬܝܕܐ، ܕܟܚܘܕܢ ܒܗܝܡܢܘܬܐ ܘܫܪܝܪܘܬܐ، ܘܐܕܝܘܡܐ ܐܘ ܦܠܚܘܢܐ ܕܝ ܥܕܬܐ ܕܘ ܥܡܝܕܢ، ܓܠܒܐ ܓܠܒܐ ܒܣܝܡܐ ܝܘ، ܐܠܐ ܒܥܝܢܝ ܘܟܬܣܬܢܐ، ܐܝ ܬܫܡܫܬܐ ܕܘ ܐܬܪܐ ܫܟܠ ܝܘ، ܕܝ ܓܠܘܬܐ ܒܫܟܠ ܚܪܬܐ ܝܘ، ܟܡܢܐ ܟܠܙܡ ܦܗܡܝܢܐ ܚܕܕܐ، ܕܝ ܬܫܡܫܬܐ ܕܝ ܓܠܘܬܐ، ܓܠܒܐ ܓܠܒܐ ܨܥܒܬܪ ܝܘ ܡܝ ܬܫܡܫܬܐ ܕܘ ܐܬܪܐ، ܡܘܚܐ ܐܠܗܐ ܟܘܒܐ ܚܝܠܐ، ܘܐܠܗܐ ܟܬܪܐ ܕܡܝܕܒܪܐ ܒܝܕܬܐ ܕܐ ܟܗܢ̈ܐ ܘܕܐ ܚܕܡ̈ܐ ܕܘ ܒܝܬܐ ܕܐܠܗܐ. ܟܡ ܩܕܡܢܐ ܥܐܕܐ ܒܪܝܟܐ ܠܘ ܟܗܢܬܟܘ ܡܝܩܪܐ، ܐܒܘܢܐ ܚܘܪܝܐ ܣܡܘܐܝܠ، ܐܒܘܢܐ ܐܠܗܐ ܕܒܐ ܠܘܟ ܚܝܠܐ ܘܚܘܠܡܢܐ، ܠܘ ܪܗܛܐ ܟܠܗ ܕܟܪܘܟܬܐ ܕܐܝܕܐ ܒܝ ܚܕܡܐ ܕܝ ܥܕܬܐ ܕܡܪܝ ܦܛܪܘܣ ܘܡܪܝ ܦܘܠܘܣ، ܐܝܟܐ ܕܟܬܝܐ ܡܒܪܒܙܬܐ، ܕܟܚܕܡܬܐ ܐܟܐ ܝܘܬܐ ܣܥܪܘܬܐ ܡܢ واجب ܕܟܬܝܐ ܐܥܠܝܗ ܘܐܒܘܢܐ ܠܟ مقصر. ܠܐ ܒܣ ܒܝ ܥܕܬܟܘ ܗܝܡܢ ܒܝ ܡܪܥܝܬܐ ܟܠܗ، ܐܝܟܐ ܕܟܝܬܐ واجب ܚܘܙܬ ܘ ܟܗܢܬܟܘ ܡܝܩܪܐ، دائما ܬܡܐ ܝܘ. ܚܕ ܓܠܒܐ ܢܩܬ ܡܠܝܣܬܢܐ، ܒܠܟܐ ܦܬܝܚܘ ܗܬܘ ܠܘ ܟܘܕܝܬܘ، ܒܣ ܚܕ ܡܪܥܝܬܐ ܕܐܠܡܢܝܐ، ܡܪܥܝܬܐ ܕܘ ܣܘܝܕ، ܗܘܠܢܕܐ، ܥܡܐ ܡܒܪܒܙܘ، ܥܡܐ ܡܢ ܟܠ ܫܟܠ. ܚܕ ܗܪܟܐ ܐܠܗܐ موفق ܘܐܠܗܐ ܡܒܪܟ ܥܠܝܟܘ ܡܢ ܟܠ ܫܟܠ، ܢܩܬ ܟܢܘܦܩ ܫܘܠܐ ܗܪܟܐ ܘܬܡܐ، ܘܐܒܘܢܐ دائما ܒܝܢܐ ܫܘܚܬܐ ܕܡܝܬܘܡܪ ܠܗ ܘܕܡܛܠܒ ܡܢܗ ܡܥܘܢܢܐ ܝܘ ܒܘ ܡܝܕܢܐ ܬܘܕܝ ܐܒܘܢܐ، ܐܠܗܐ ܡܕܡ ܠܘܟ، ܐܠܗܐ ܡܡܛܐ ܥܐܕܐ ܒܪܝܟܐ ܐܠܘܟ، ܥܠ ܐܝܩܪܬܝܕܘܟ، ܥܠ ܐܢܐ ܒܢܝ̈ ܘܥܠ ܒܪܬܝܕܘܟ، ܥܠ ܓܡܥܝܕܘܟ ܐܝ ܪܘܚܢܝܬܐ ܕܡܪܝ ܦܛܪܘܣ ܘܡܪܝ ܦܘܠܘܣ. ܒܥܝܢܝ ܘܟܬܣܬܢܐ ܟܡ ܩܕܡܢܐ ܬܗܢܝܘܬܐ ܠܘ ܡܝܩܪܐ ܕܘܕܢܢ، ܠܘ ܡܘܬܒܬܟܘ ܟܠܗ ܕܝ ܥܕܬܐ، ܕܓܠܒܐ ܐܬܘܣܬܢܐ ܟܬܘܥܒܝܬܘ ܒܝ ܬܫܡܫܬܐ ܥܡ ܐܘ ܐܒܘܢܐ، ܠܐܢ ܐܘ ܐܒܘܢܐ دائما ܟܠܙܡ ܠܗ ܐܘ ܚܣܝܘܣܬܐ ܥܝܢܝ ܡܝܕ ܐܢܫܐ، ܡܗܝܡܢܐ ܫܪܝܪܐ ܗܘܝܪ ܕܝܕܗ. ܘܫܡܫܐ ܦܟܪܝ ܬܘܕܝ ܓܠܒܐ ܠܝ ܚܘܒܐ ܕܟܡܚܘܬ ܠܝ ܥܕܬܐ، ܠܝ ܨܠܘܬܐ، ܠܝ ܡܕܪܫܬܐ، ܗܝܡܢ ܓܠܒܐ ܟܡܦܨܚܢܐ ܕܟܚܙܝܢܐ ܐ ܫܡܫܢܝ ܒܥܘܡܪܐ ܓܠܒܐ ܢܥܝܡܐ، ܒܣ ܡܡܪܐ ܓܠܒܐ ܓܠܒܐ ܫܦܝܪܐ، ܥܡ ܐ ܫܡܫܝܘܬܐ ܟܠ ܚܕ ܒܘ ܫܡܝܕܐ ܐܝ ܡܝܩܪܐ، ܓܠܒܐ ܦܨܚܘܝܢܐ ܒܘ ܡܝܕܢܐ، مهمتر ܡܢ ܟܠ ܡܝܕܐ، دائما ܐܬ ܡܠܣܬܐ ܡܪܘܐ ܠܢ ܒܝ ܙܩܝܦܘܬܐ، دائما ܡܫܝܚܐ ܡܘܒܟܘܐ ܠܐ ܗܕܘܝܐ، ܠܐܢ ܡܝܩܪܝܘܐ ܠܐ ܟܐܦ̈ܐ ܕܘ ܗܝܟܠܐ. ܡܫܝܚܐ ܠܐ ܟܘܒܥ ܐ ܟܐܦ̈ܐ ܕܘ ܗܝܟܠܐ ܕܡܝܩܪܝܢܐ. ܐܝ ܥܕܬܐ ܣܬܢܐ ܚܕܘ ܗܝܟܠܐ ܕܘ ܙܒܢܘܐ ܘܐ، ܐܝ ܥܕܬܐ ܫܦܝܪܬܐ ܐ ܟܐܦܝܕܐ ܫܦܝܪ̈ܐ ܝܢܐ، ܒܣ ܐܝܢܐ ܩܕ ܡܝܣܡ ܦܠܚܘܢܐ، ܡܝ ܨܠܘܬܐ، ܡܐ ܩܘܠܝܐ، ܡܝ ܡܕܪܫܬܐ، ܟܠ ܚܕ ܠܓܘܪܢ ܕܘ ܚܝܠܝܕܗ. ܠܝܬܘ ܦܠܚܘܢܐ ܟܡܝܠܐ، ܒܣ ܐܝܢܐ ܩܕ ܡܥܘܢܝܢܐ ܚܕܕܐ، ܟܠ ܚܕ ܠܓܘܪܢ ܕܘ ܚܝܠܝܕܗ، ܗܬܐ ܦܨܝܚܘܬܐ ܓܠܒܐ ܓܠܒܐ ܪܒܬܐ ܝܘ. ܟܠܝܟܘ ܝܐ ܡܗܝܡܢ̈ܐ، ܣܝܥܬܐ ܕܐ ܢܝܫ̈ܐ، ܕܐ ܥܠܝܡ̈ܐ، ܕܐ ܫܡܫ̈ܐ، ܕܐ ܫܡܫܝܘܬܐ، ܕܐ ܡܠܦܢ̈ܐ ܕܟܡܥܘܢܝ ܡܠܦܢܐ ܫܡܫܐ ܦܟܪܝ، ܘܥܡܐ ܟܠܗ ܡܒܪܟܐ ܕܟܬܬܘ ܚܕܝܪ̈ܐ ܘܕܠܬܬܘ ܚܕܝܪ̈ܐ، ܘܛܠܒܢܘܟܘ ܥܐܕܐ ܒܪܝܟܐ ܘܚܝ̈ܐ ܒܣܝܡ̈ܐ ܘܥܘܡܪܐ ܝܪܝܟܐ، ܘܐܠܗܐ ܡܚܦܙ ܐ ܟܦܠܕܬܟܘ، ܘܐܠܗܐ ܡܚܣܐ ܥܢܝܕܐ ܕܟܠ ܚܕ ܡܢܝܟܘ، ܘܐܠܗܐ ܡܢܛܪ ܐ ܥܠܝܡܝܕܢ، ܐ ܥܠܝܡܘܬܝܕܢ، ܕܟܬܐ ܢܣܝܘܢܐ تجارب ܓܠܒܐ ܓܠܒܐ ܩܡܘܬܝܐ ܒܝ ܚܐܪܘܬܐ ܕܘ ܐܬܪܢܐ. ܐܠܗܐ ܗܘܒܐ ܚܟܝܡܘܬܐ ܠܝ ܐܡܐ ܠܘ ܒܒܐ، ܕܩܘܕܪܝ ܕܘܢ ܥܕܬܐ ܒܓܘ ܕܘ ܒܝܬܐ، ܕܩܘܕܪܝ ܕܘܢ ܡܕܪܫܬܐ ܒܓܘ ܕܘ ܒܝܬܐ. ܗܬܐ ܦܨܝܚܘܬܐ ܓܠܒܐ ܓܠܒܐ ܪܒܬܐ ܝܘ، ܐܝܢܐ ܩܕ ܚܙܝܢܐ ܐܝ ܐܡܐ ܘܐܘ ܒܒܐ ܕܟܙܪܥܝ ܐܝ ܚܘܒܬܐ ܒܠܒܝܗ. ܘܟܬܠܢ ܡܬܠ̈ܐ ܒܝ ܥܕܬܬ̈ܐ. ܟܬܠܢ ܡܬܠ̈ܐ ܒܝ ܥܕܬܬ̈ܐ ܒܘ ܡܝܕܢܐ، ܘإن شاء الله ܟܠܝܢܐ ܡܗܠܟܝܢܐ ܒܐ ܡܬܠܢܝ، ܟܠ ܒܝܬܐ ܕܩܘܕܪܝ ܕܘܢ ܥܕܬܐ، ܘܟܠܝܢܐ ܒܬܟ ܕܘܝܢܐ ܥܕܬܐ ܪܒܬܐ ܠܐܠܗܐ. ܠܟ ܡܘܪܟܢܐ ܙܘܕܬܪ ܡܘܚܐ ܥܠܝܟܘ، ܥܐܕܐ ܒܪܝܟܐ، ܥܘܡܪܐ ܝܪܝܟܐ، ܚܝ̈ܐ ܒܣܝܡ̈ܐ، ܘܐܝ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡܝܟܘ ܘܒܒܘܬܝܟܘ دائما. ܐܡܝܢ.